ཁྱེད་ནི་ང་ཡི་སྐྱབས་གནས་ཀྱི་རྗེ་བཙུན་སྒྲོལ་མ་རང་བྱོན་ཏེ། ང་ནི་ཁྱེད་ཀྱི་དཔྲལ་བའི་མིག་དང་ཁོག་པའི་སྙིང་ལྟར་གཅེས་པའི་གཅེས་ཕྲུག་ཡིན། ཨ་མའི་བྱམས་བརྩེ་ཡིས་འཇིག་རྟེན་ལ་དྲོད་ཁོལ་སྦྱིན། ཨ་མའི་དགོད་སྒྲ་ཡིས་ཁྱིམ་གཞིས་ལ་བདེ་སྐྱིད་བསྐྲུན། ཨ་མ་ལགས། བྱམས་དང་སྙིང་རྗེ་ཡི་བདག་མོ། ཡ། གཞུག་ནས་སློབ་ཕྲུག་བསྟན་འཛིན་ཀུན་སྐྱིད་ལགས་ཀྱིས་འཁྲབ་གཞས་ང་ཡི་ཨ་མ་ཞེས་པ་དེ་འཁྲབ་རྒྱུ་ཡིན་པས། ཚང་མས་ལག་པ་བརྡབ་རོགས། དགའ་བསུ་བྱུང་མེད་གི་གོ། ཚང་མ་བསྟན་འཛིན་ཆོས། ཡ། ཡ། སྙིང་དུ་སྡུག་པའི་གྲོགས་མོ་ཆུང་ཆུང་ཁྱོས། ཨ་ཅེ་འགོ་འཛིན་པ་ང་དང་མཉམ་དུ་ཁ་བརྡ་ཟིག་ཡེད་ན་ཆོག་གི། ཆོག་གི། ཁྱོད་ད་སོ་མ་གར་སྟེགས་ལ་ཁ་ཆི་ལས་ཡོང་མཁན་དེ་སུ་རེད། ཁ་ཁྱོད་ཆི་ཟིག་རེད། བསྟན་འཛིན་ཀུན་སྐྱིད། ཁྱོད་མྱིང་ང་བསྟན་འཛིན་ཀུན་སྐྱིད་ཟེར་གི་རེད་པ། རེད། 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 ད་སོ་མ་ཁྱོད་གར་སྟེགས་སྟེང་ང་ཁྲིད་ལས་ཡོང་ནོ་ག་སུ་རེད། ཨ་ཕ་སུ་ཇཱ། ཨ་ཕ་ཆི་ཟེར། ཨ་ཕ་སུ་ཇཱ། ཨ་ཕ་བཙུན་ཇཱ། ཡ། དེ་རིང་ཁྱོས་ང་ཡི་ཨ་མ་ཟེར་ནས་དེ་མོ་གླུ་ཟིག་བླངས་ཐལ། དེ་རིང་ཁྱོའི་ཨ་མ་འདི་ཡོང་ངོ་། ཁྱོའི་ཨ་མ་འདི་ཡོང་ང་ཡོད། མེད། མེད་མེད། ཆི་ཟིག་ག་མ་ཡོང་ནི་རེད། དེ་རིང་ཐུག་ཁོ་ཞ་ཡི་བྱེད་ཀྱི་རེད། ཁག་མེད་གི། ཡ་ཡ། དེ་ན་གྲོགས་པོ་ཆུང་ཆུང་ཁྱོད་ལོ་དུ་ཡིན། ལོ་ 5། ལོ་ 5། དེ་ན་ཁྱོས་གཞུག་གི་ཡིན་ན་ཆོག་གི། འོར་གི་བར་ཁྱོས་འདི་མོ་གླུ་ལེན་ན་ཨེ་འདོད་གི། འདོད་གི། ཐུགས་རྗེ་ཆེ། དེ་ན་ལོ་རྗེས་མ་ཡིན་ན་ཆོག་གི། མ་འོངས་པ་ན་འདི་མོ་གླུ་ཡག་པ་རེ་ལེན་དགོས་དུས་ཚ་ཚོ། འགོ་འཛིན་པ་ང་ར་མ་བརྗེད། འདིར་བཞུགས་ཀྱི་སྐུ་མགྲོན་ཚང་མ་མ་བརྗེད་གོ། ཁྱོས་མུ་མཐུད་དུ་ཧྲ་ལ་ཤེས་གོ། ཡ། དེ་ནས་མ་འོངས་པ་ན་ཁྱོད་རང་གིས་ཆི་ཟིག་ཡེད་ན་འདོད་གི། དཔེ་འཇོག་རྒྱུ་ན། ཁྱོད་སྨན་པ་ཟིག་ཡེད་ན་འདོད་ག། ཡང་ན་ཁྱོད་གཞས་གཏོང་ནི་ཟིག་ཡེད་ན་འདོད་ག། ཡང་ན་དགེ་རྒན་ཟིག་ཡེད་ན་འདོད་ག། ཁྱོད་ཆི་ཟིག་ཡེད་ན་འདོད་གི། གཞས་གཏོང་ཡིན་ཆོག། ཡ་ཡ། ཐུགས་རྗེ་ཆེ། མ་འོངས་པ་ན་ཁིར་མི་རིགས་གི་མདུན་ལམ་འདི་འོད་སྟོང་ལྡན་རྒྱུ་ར། མི་རིགས་གི་འཚོ་བ་འདི་བདེ་སྐྱིད་ལྡན་རྒྱུ་གི་ཁ་གཡང་ཨ་ཆོས་མཉམ་གཅིག་ཏུ་འབོད། ཐུགས་རྗེ་ཆེ། ཡ། གྲོགས་པོ་ཆུང་ཆུང་ཐུགས་རྗེ་ཆེ། ཡ། མ་འོངས་པ་ན་ཡང་ཨ་ཆོ་ཡང་དང་བསྐྱར་དུ་ལྷན་འཛོམས་ཡོང་རྒྱུ་གི་རེ་བ་ཞུ།